ສະຫວັດດີຄັບ ມິດໝໍແຄນ ແຟນໝໍລຳທີ່ເຄົາລົບຮັກຮັກແພງ ທີ່ຄິດຮອດຄິດເຖິງ ສູ່ໝ່ອງສູ່ບ່ອນ ສູ່ກ້ຳສູ່ແຈ ສູ່ຊອກສູ່ໂຊນນະຄັບ. ມື້ນີ້ກະຍິນດີຕ້ອນຮັບທ່ານເຂົ້າສູ່ຊ່ອງບ່າວອີສານພິນແຄນຄືເກົ່າເນາະພີ່ນ້ອງ, ພໍ້ກັນຄືເກົ່າ ມື້ລະຫຼາຍ ມື້ລະຫຼາຍເພິ່ນວ່າເນາະພີ່ນ້ອງຄັບຜົມ. ພ້ອມດ້ວຍໄດ້ອອກກຳລັງກາຍໂຍະຢ່ອນ ເພິ່ນວ່າໄດ້ໂຍະໄດ້ຢ່ອນໃສ່ເນາະ. ມື້ນີ້ກະໄດ້ນຳເອົາສຽງແຄນມາຝາກມາຕ້ອນຄືເກົ່າເນາະພີ່ນ້ອງຄັບຜົມ. ເປັນມູນມັງຕັ້ງແຕ່ພໍ່ແຕ່ແມ່ເຮົາເພິ່ນໃຫ້ມາເນາະ, ເປັນດົນຕີຊິນເອກສຳລັບເປັນຂອງພື້ນເມືອງອີສານບ້ານເຮົາເນາະ, ແຕ່ພໍ່ແຕ່ແມ່ເພິ່ນສືບສານມາເນາະພີ່ນ້ອງ. ສະນັ້ນແລ້ວ ເຮົາກໍຈັ່ງໄດ້ສືບສານໄວ້ເພື່ອລູກເພື່ອເຕົ້າ ເພື່ອຊົນລຸ້ນຫຼັງເພິ່ນວ່າເນາະພີ່ນ້ອງ, ສືບໄວ້ເປັນມໍລະດົກຕົກທອດນະຄັບ, ແລ້ວກໍນຳມາໃຫ້ພີ່ນ້ອງເຮົາໄດ້ຟັງກັນສູ່ໝ່ອງສູ່ແຈ, ບໍ່ວ່າຊິເປັນແຟນເພຈເຟສບຸກ ຫຼືວ່າຊິເປັນແຟນຊ່ອງຢູທູບນະຄັບ ຂອງບ່າວອີສານພິນແຄນເຮົານີ້ລະເນາະ, ຫຼືວ່າຊິເປັນທາງກຳຝ່າຍແອດມິນບໍ່ ເພິ່ນເອີ້ນແອດມິນ ແລ້ວກະ FC ຈັກເປັນຫຍັງເປັນຫຍັງດອກເນາະ. ຈັ່ງໃດກະເວົ້າຜິດເວົ້າຖືກໄປກະບໍ່ພັນບາດກັນເນາະພີ່ນ້ອງຄັບຜົມ. ມື້ນີ້ກະບໍ່ເວົ້າຫຼາຍຢາຍຫ່າງ ຈະໃຫ້ພີ່ນ້ອງເຮົາໄດ້ໂຍະໃສ່ໂລດເນາະ. ເພິ່ນວ່າພໍ້ກັນມື້ລະຫຼາຍ ຄົນເປົ່າແຄນ ຫຼືວ່າຄົນມັກແຄນເນາະພີ່ນ້ອງຄັບຜົມ. ຜູ້ໃດຢາກໂຍະຢ່ອນກະຫຍັບເຂົ້າມາໃກ້ໆເນາະຄັບ, ມັນຊິໃຫ້ໂຍະໃຫ້ຢ່ອນໃສ່ກັບຈັງຫວະຈາກໂຄນຈັກໜ່ອຍເນາະພີ່ນ້ອງເນາະ. ເອົາ ຟັງເບິ່ງ ຟັງເບິ່ງພີ່ນ້ອງ. ຟ້ອນອີກໜ້ອຍໜຶ່ງນະພີ່ນ້ອງ ແຖມຟ້ອນຫາງມ່ວນເພິ່ນວ່າ. ເອົາຄັບ ນີ້ກໍເປັນລາຍແຄນສີພັນດອນເນາະ ເດີມເຄົ້າເກົ່າກໍ່ ເພິ່ນກໍມາແຕ່ພຸ້ນລະເນາະ ທາງກຳຝ່າຍເມືອງໃຫຍ່ອັດສະປືເພິ່ນວ່າເນາະພີ່ນ້ອງຄັບ ຫຼືວ່າທາງພຸ້ນລະເນາະ ວຽງວັງຫຍັງພຸ້ນລະ ແຕ່ວ່າກໍສືບສານມາເລື້ອຍໆ ແຕ່ພໍ່ແຕ່ແມ່ເຮົາເນາະ. ນີ້ກໍຄືເປັນມໍລະດົກມົນເມືອງອີສານນະຄັບ ສຽງແຄນແດນອີສານ ເພິ່ນວ່າມີມົນຂລັງ ສຽງແຄນບ້ານເຮົາ ໄປຢູ່ທຳການທຳງານຢູ່ຕ່າງຈັງຫວັດ ຢູ່ຕ່າງປະເທດ ໄດ້ຍິນສຽງພິນສຽງແຄນນີ້ກໍເປັນຢາຊະໂລມໃຈ ມີແຮງ ຄິດຮອດບ້ານ ໄດ້ຟັງກໍມີແຮງເນາະພີ່ນ້ອງຄັບ. ອັນນີ້ເປັນຂອງດີໆມາຝາກພໍ່ແມ່ພີ່ນ້ອງເຮົາເລັກໆນ້ອຍໆເນາະ ພໍ້ກັນມື້ລະລາຍເພິ່ນວ່າ. ເອົາ ບາດນີ້ກະ ຈັ່ງໃດກໍຝາກພີ່ນ້ອງເຮົາໄວ້ແດ່ກໍແລ້ວກັນເດີຄັບເດີ ຊ່ອງຢູທູບບ່າວອີສານພິນແຄນ ຊ່ອງຢູທູບບ່າວອີສານພິນແຄນ ຢາກຮ້ອງ ຢາກລຳ ຢາກຟັງມ່ວນ ຢາກຟັງພິນຟັງແຄນ ຫຼືວ່າອັນນັ້ນກະກົດເຂົ້າໄປເບິ່ງກັນແລ້ວກັນເນາະພີ່ນ້ອງເນາະ ເປັນກຳລັງແຮງມົກແຮງໃຈໃຫ້ເຊິ່ງກັນແລະກັນ. ແລ້ວກໍບ່າວອີສານກໍ ໂອ້ຍ ມີຄວາມພາກພູມ ມີຄວາມດີມົກດີໃຈທີ່ພີ່ນ້ອງເຮົາກົດໄລ ກົດແຊ ກົດຕິດຕາມ. ດຽວນີ້ກຳລັງ ພີ່ນ້ອງ ກຳລັງ ຍອດກຳລັງຂຶ້ນເລື້ອຍໆ ເລື້ອຍໆ ກະຂໍຂອບພະຄຸນເປັນຢ່າງສູງແລ້ວກັນ ເພາະວ່າເພິ່ນເອີ້ນວ່າເປັນຄົນມັກມ່ວນ ຄົນມັກເປົ່າເນາະ ເປົ່າແຄນ ຄົນເປັນໝໍຫຍັງໝໍແຄນນະພີ່ນ້ອງຄັບຜົມ. ຈັ່ງໃດກະຝາກແດ່ກໍແລ້ວກັນເນາະຄັບ ກໍຂໍຂອບພະຄຸນສຳລັບພີ່ນ້ອງເຮົາເນາະ ທຸກໆຄົນທີ່ເພິ່ນກຳລັງຕິດຕາມ ກຳລັງຟັງມ່ວນໆຢູ່ ເພິ່ນວ່າຄືເອົາໜ້ອຍແທ້ວ່າຊັ້ນ. ເອົາລະ ສ່ຳນີ້ເນາະພີ່ນ້ອງ ເພາະວ່າຢ່າຊິເອົາຫຼາຍ ເພິ່ນຄື ຈະຄືຈັ່ງເພິ່ນວ່າກິນເຂົ້າ ເພິ່ນກິນເຂົ້າ ເຮົາຈະກິນໃຫ້ອີ່ມຄັກບໍ່ໄດ້ເດ້ ເຮົາກິນເພື່ອເຮົາກິນນ້ຳໄວ້ນຳຈັກນິດຈັກໜ່ອຍເນາະ. ອັນນີ້ກັນເອົາໄວ້ຖ້າຟັງມື້ໃໝ່ນຳເນາະ ເນາະພີ່ນ້ອງຄັບຜົມ. ສຳລັບທ້າຍນີ້ກໍໃຫ້ພີ່ນ້ອງເຮົາຈົ່ງມີສຸຂະພາບຮ່າງກາຍແຂງແຮງເນາະຄັບເນາະ ແລ້ວກໍນອນຫຼັບຝັນດີ ຫຼືວ່າເຮັດສິ່ງໃດກໍໃຫ້ສົມຄວາມມຸ່ງມາດປາດຖະໜາເນາະຄັບຜົມ. ພິພິທະພອນໄຊ ຈົ່ງປົກປັກຮັກສາແຟນໆ ຊາວ FC ທັງຫຼາຍ ຫຼືວ່າແຟນເພຈເຟສບຸກ ແຟນຢູທູບ ບ່າວອີສານພິນແຄນເນາະຄັບ. ກໍຂໍຂອບຄຸນເປັນຢ່າງສູງທີ່ກົດໄລ ກົດແຊ ກົດຕິດຕາມ ຮັບຊົມຮັບຟັງທຸກເຂດທຸກຄລິບ ເພິ່ນວ່າ. ເອົາໄວ້ສ່ຳນີ້ກ່ອນແລ້ວກັນພີ່ນ້ອງເຮົາເນາະ ພໍ້ກັນໃນຄລິບຕໍ່ໄປ. ສຳລັບຄລິບນີ້ ສະຫວັດດີຄັບ ໂຊກດີຄັບ.